ଥାଲି, ଥାଲି ଦିଅ। ଓ ନାନୀ, ଏତେ ଜୁରେ ମତେ ଦେଇଛୁ, କାଣା ହବାର୍ ବା? ଏଟା ବେଟି ଆଣିଛ କି? ନାଇଁ ଲୋ, ତୁରିଛୁ ସବୁ, ନହେଲେ ତାକେ ପଚରାବୁ, ସବୁ ତୁରି। କେନ୍ ଗଛକେ ଚଢ଼ିକିନା? ହଁ, ଇନେ ଯେ ବିଲି ଯାଉଛେ। ଏଇ ଯେନ୍ କେନ୍ଟା ପାଚି ଯାଇଛେ କି ନି? ସେଟା ପିଲା ଲେଖାନ୍। କେନ୍ତି। ଧର, ଜୁକୁରାଇ ଦିଅ। ବିଲି ଯାଉଛେ। ଆନବେ ପରା, କାନ୍ଧି ବାପା ଆନୁଛନ୍। ସୁଖାଲେ ବି ହେବା ଜୁଡ଼େ। ଇଟା ସୁଖାଲେ ନାଇଁ ହୁଏ? ସୁଖାଇଟା ଜୁଡ଼େ ଯେ ନେବ, ଜୁଡ଼େ ଜୁଡ଼େ ସୁଖାଇ। ସୁଖାଇଛ? ସୁଖାଲାଟା ଫେର୍ ଦେବେ। ଏଟା ଖାଇବା ଲାଗି ଦଉଛନ୍। ଅମାବାସ୍ୟା ଲାଗି ଫେର୍ ଦେବେ। ଦିଅ, ଆର୍ ଜୁଡ଼େ ଦିଅ। ରୁଙ୍ଗ, ରୁଙ୍ଗ। ନାଇଁ ବାହାରବା ଗଲା। ହଁ, ନାଇଁ ଗୋ। 10 ଟଙ୍କା? ଗଛ। କିଏ ମାହାଲିଆ? ଗଛ ଅଛେ ତାର୍। ଗଛ ଅଛେ ଯେ ତୁଲି ଯାଅ। ତୁଲି ଯାଅ, ହଁ, କେତେ ଗଛ ଅଛେ। ମୁଇଁ ତାକୁ ଯାଉଁ ଯିମା ବୋଇଲି ଯାଇଥିଲେ ଏଇଛେନ୍। ହେଟା ବାଲ୍ଟି ବାଲ୍ଟି ଆନଲ। ହଁ। ରହିଥା, ରହିଥା। ଆମର୍ ନିନି କେନ୍ତା ହଉଛେ। ହଁ। ରହିଥା ଲୋ, ବିଲି ଯାଉଛେ। ତୁଇ କିନା ପ୍ଲେଟ୍ ଆନବୁ ଯା। ବିଲି ଯାଉଛେ ଯେ ଭଲ୍ ନାଇଁ ଲାଗବା ଦେବାଲେ। ଏ ନାଇଁ ତ, କାଟଲା। ହେ, ନେଇ ଦେବା, ନେଇ ଦେବା, ଛା। କାଇଁ ନା। ଓଡ଼ଉଛୁ, ଡେଲି ତେଲ ଦିଆ ହଉଛେ କି ନି? ହେଥିର୍ ଲାଗି ଟିକେ। ଇଟା ଇ ଚାର ଗହେ ଗଛରୁ ଫଇଙ୍ଗା ଲାଗିଛେ। କାଇଁ ଲାଗିଛେ? ଫଇଙ୍ଗା ଲୋ, ଇତାର, ଏବେ ଏନ୍ତା ଚାର ଗଛରୁ ସେ ହତା ଲାଗିଛେ। ତୁମେ କଞ୍ଚାଟା ବିକସ କାଇଁ? କିଏ? ତୁମେ? ତୁମ ଶାଶୁ ବିକସନ୍ ଯେ କଞ୍ଚାଟା ତୁଲିକିନା? ରହ ଲୋ, ନାଇଁ ନେ, ନାଇଁ ନେ, ତୁଇ ନାଇଁ ନେ। ହେତ୍କି ଆର୍ ନାଇଁ ନେ। ସବୁ ନାଇଁ ଯିମୁ, କଟିଂ କାଣା କରୁଛୁ? ଏ, ନାଇଁ ନିଅ, ନାଇଁ ନିଅ, ନାଇଁ ନିଅ। ନାଇଁ ନିଅ ଲୋ, ମୁଇଁ ପଛେ ଦେବି ଲୋ, ନାଇଁ ନିଅ, ନାଇଁ କନ ମୋର୍ ଛୁଆ କଲା। ହଁ, ନାଇଁ ନିଅ। ଏ ଦେଇଦିଅ ବୁଆ, ଦେଇଦିଅ, ଆମେ ତୁମରଟା ନାଇଁ ନ ବୁଆ, ଏ ଦେଇଦିଅ। ଦେଖି ପହିଲା।